ສະຫວັດດີຄ່ະ ສະບາຍດີພີ່ນ້ອງ ສະຫວັດດີຕອນເຊົ້າຈ້າ. ເຊົ້າຂ້ອຍໄດ໋ນີ້ນັ້ນ 10 ໂມງພີ່ນ້ອງ. ວັນນີ້ບ່າວສອນລຽນເຊີນນະຄະ ລຽນເຊີນຊຸມແຊວຢູ່ນາເພິ່ນ ເພິ່ນວ່າພີ່ນ້ອງ. ບ່າວອາດຕຸ້ຍໆໄປແລ້ວ ແຕ່ບ່າວເອື້ອບ່າວນ້ຳບໍ່ຮູ້ວ່າໄປຫຼືບໍ່ນະຈ້າ ນະຈ້າ ນະຈ້າ. ແລ້ວກໍຕອນແລງໆ ຊິໂຄ້ງເລາະຫາຢູ່ຫາກິນ ຮອດບ້ານອຳມາລາອີກຄືເກົ່າພີ່ນ້ອງ ເພາະວ່າບ່າວແປັດເພິ່ນມາແຕ່ທຳງານ ເພິ່ນຊິລ້ຽງເປັດເນາະ. ໂອ້ຍ ມີແຕ່ກິນ ມື້ນີ້ເລາະກິນຢ່າງດຽວ ເລາະກິນຢ່າງດຽວຈ້າ. ສ່ວນພວກນາງໄປຮອດແລ້ວວ່າຊັ້ນ ສັ່ງໝວກມາໃໝ່ກໍ ໂອ້ຍ ເອົາໝວກຂາດມາຂາຍໃຫ້ຂ້ອຍພີ່ນ້ອງເອີຍ ບໍ່ໄດ້ຕົງປົກເດີ ຂອງອອນລອງອອນລາຍນີ້. ເບິ່ງ ຊິໃສ່ໃຫ້ເບິ່ງ ສັ່ງ ຊິເຮັດແນວໃດມາຫຍິບໄວ້ ໝວກຂາດກໍເອົາມາຂາຍ ອັ່ງທາງໃຈເດ. ນີ້ນະຄະ ຈະປະມານນີ້ນະຄະ ແຕ່ວ່າເສຍແຕ່ຕົງນີ້ແຫຼະຈ້າ. ຊື້ຂອງອີ່ຫຍັງບໍ່ໄດ້ເຄີຍຕົງປົກຈັກເທື່ອ. ໄປນາບ່າວສອນກັນພີ່ນ້ອງຈ້າ. ອັນນີ້ຄືຮ້ານທຳເລັບເປີດໃໝ່ເດີຈ້າ. ຍິນດີຕ້ອນຮັບແລ້ວເດີຄ່ະ ເປີດທຳເລັບແລ້ວເດີຄ່ະ ເລັບເຈວຂອງຫຼານສາວຄ່ະ. ຍົກຫ້ອງນີ້ໃຫ້ນາງຄ່ະ. ເຮົາກໍເລີ່ມ ຜູ້ໃດສົນໃຈຢາກເຮັດເລັບກໍເຊີນເດີ. ສັ່ງໃໝ່ຈ້າ ສັ່ງໃໝ່ ມາລອງສັ່ງໃໝ່ເບິ່ງ ຍັງບໍ່ທັນໄດ້ໂປຣໂມດນະຄະ. ເຖິງເບິດຖຽງນາບ່າວສອນແລ້ວພີ່ນ້ອງເອີຍ ແຕ່ວ່າແມ່ນາງກໍຍັງບໍ່ທັນເຫັນ ຍັງບໍ່ເຫັນຈ້າ. ມື້ນີ້ເພິ່ນມີນັດຊຸມແຊວຫຍັງເດ ນໍ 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 ນໍ. ນີ້ຄືອະໄລອະ? ອາຍ ມາແລ້ວກໍຮຸບຄົວລົງມາລ້າງບໍ່ນີ້ພີ່ນ້ອງຄະ. ສະຫວັດດີຈ້າ ມີແຕ່ຈັກນີ້ ສອງ ສາມ ສີ່ ຊີວິດພຸ້ນ ຜູ້ຊາຍບໍ່? ຮະ ອີ່ຫຍັງ? ລາວຜູກຜ້ານັ້ນແຫຼະ ລາວເຮັດໃຫ້ເຂົານະ ລາວຜູກຕັ້ງແຕ່ມື້ວານນີ້ ຜູກຕັ້ງແຕ່ມື້ວານນີ້ ມື້ນີ້ຍັງບໍ່ແລ້ວຢູ່. ຮັບຈອບເລີຍເນາະ. ປ້າ ມື້ນີ້ເພິ່ນຊິແກງໜໍ່ໄມ້ໜໍ່ຕອກບໍ່? ບໍ່ໄດ້ ຊຸມເຈົ້າໄດ້ແກງ. ເອົ້າ ກໍດຽວວ່າເອີ້ນໝູ່ມາແລ້ວກໍຊິແກງໜໍ່ໄມ້ສູ່ໝູ່ກິນ. ເອີ້ນໝູ່ມາແກງໜໍ່ໄມ້ໃຫ້ໂຕເອງກິນ. ໝາຍຄວາມວ່າຈັ່ງໃດ? ນົກກະທົງກະທານະເໝິດແລ້ວບໍ່? ບໍ່ ເບິດແລ້ວ ວັນທີ 12 ຈັ່ງຊິມີໃໝ່. ວັນທີ 12. ປາດ ເຄື່ອງຄືຫຼາຍແທ້ເຮີ້ຍພີ່ ອັນນີ້ກໍເຫັດອີກ. ເຫັດປູກເອງນະຈ້າ. ເຫຼີ? ຄືເຖົ້າ 50 ຫໍ່ນະ ເທົ່າໃດ 350. ເຈົ້ານະປູກເອງ ແລ້ວກໍອີ່ຫຍັງ ເຄື່ອງແກງໜໍ່ ປູກແລ້ວກໍຖິ້ມແລ້ວ. ຮະ? ປູກແລ້ວໂຄດໄດ້ເປັນເດືອນແລ້ວ ຢ່າໄດ້ບໍ່ລະ? ມັນບໍ່ອອກບໍ່? ໄປແລ້ວ ມັນລູກໄປດຶງເບິ່ງຝາ ມັນເຫັນອອກ. ແຕ່ເບິ່ງໃນດອກມັນບໍ່ໄດ້ງາມ ບໍ່ໄດ້ຫົດ. ຂ້ອຍຢາກໄປຫົດໜໍ່ໄມ້ທາງພຸ້ນເດ້ພີ່ນ້ອງ. ກໍໄປນະແມ່. ຂ້ອຍບໍ່ກ້າ. ຢ້ານຜົວຮ້າຍ. ບໍ່. ເອົາ ຢ້ານ ຂ້ອຍຢ້ານອົດໃຈບໍ່ໄດ້. ມັນມີເຟືອງໃດແຕ່ລະຄອກນະ. ຂ້ອຍຊິແກ່ເຂົ້າຄອກເຟືອງນະ. ທີ່ເອົາເຂົ້າຄອກໄກ່ ຄອກໝູແລ້ວກໍໄລ່ຊ່ອງຢູ່ໄດ້ເອື້ອຍ ເນາະ. ບ່າວພາມີ ກັບນ້ອງພາສີ ມີຫຍຸ້ມ. ໂອ້ຍ ຊື່ພັດອີ່ຫຼີເນາະ. ຕອນຜົວບໍ່ມີເປັນຫຍັງຈັ່ງບໍ່ພໍ້ເບາະ? ລາວໄປຢູ່ໃສມາ? ລາວຢູ່ກຸງເທບເອື້ອຍ. ລາວຢູ່ກຸງເທບ. ຕາຊັງ ເນາະ. ຕັ້ງວ່າ ຕອນເຈົ້າບໍ່ມີຜົວ ບັດເມຍລາວບໍ່ທັນຕາຍບໍ? ແນວນັ້ນບໍ? ລາວມີເມຍແລ້ວ ລາວມີເມຍແລ້ວ. ບໍ່. ມື້ນີ້ຂ້ອຍຊິຮີຂ້ຽວຊະກ່ອນເດີ. ເອົ້າ ຂ້ອຍບໍ່ເຄີຍຈັກເທື່ອ. ຫ້ວຍ ໂອ້ຍ ຢາກເລາະຫາທາງອອກ. ຊັ້ນກະໃຈແຕກຊ້ຳເຖົ້າ ຊັ້ນກະຊິຂ້ຽວ ແຕ່ວ່າຊັ້ນແຕ່ຍັງກີ້ ແຕ່ກີ້ຊັ້ນບໍ່ໄດ້ຂ້ຽວ ມື້ນີ້ຊັ້ນຊິຂ້ຽວ. ເປັນກະເທີຍບໍ່ຂ້ຽວ ເປັນກະເທີຍ ກະເທີຍບໍ່ຂ້ຽວ. ຖາມກໍຖາມບ່າວສອນກວ່າ ແຕ່ກີ້ຂ້ອຍເປັນກະເທີຍສະຫງຽມຄືຫຍັງນີ້ ກະໂຫຼກກະລາຢູ່. ເວົ້າຊື່ໆ ບໍ່ໄດ້ໄປ ບໍ່ໄດ້ເຄີຍໄປຕ້ອຍໄປຊູນເຂົາເດີ. ຄັນເຈ້ອຳມາລານະ ຫ້ອຍໄລ່ປືດນົມໃຫ້ເບິ່ງເລີຍ. ເວົ້າແລ້ວໄລ່ປືດນົມ ເອື້ອຍເຮົາອັນຂ້ຽວ ມີແຕ່ນາງສີກັບນາງຕ່ຳເດີ ໄປແລ້ວບໍ່ໄດ້ເຄີຍໄປຫາຈົກຫາຫຍັງຜູ້ຊາຍນະຄະ. ກະເທີຍຫົວໂປກ ເປັນຫົວໂປກ ຜົມຍາວກໍໄດ້ ຢ້ານຖືກກຳປັ້ນເຂົາດອກ ເລື່ອງຂອງເລື່ອງ ຢ້ານຖືກກຳປັ້ນຖືກຕີນເຂົາເລີຍບໍ່ກ້າ. ເຂົາບໍ່ເຫັນຊິຢ້ານ. ຫ້ວຍ ຜູ້ອື່ນລະເຂົາລະ ມັນມີວິທີຂອງເຂົາ ເຮົາຊິໄປເຮັດແນວໃດ ໄປແລ້ວຈົກຈຶກໂລດບໍ່ ກຳຕວດໂລດເຫຼີ ມັນກະມ່ວນເບິດເນາະ ໄປກຳຂອງເຂົາ ເພາະຕົວເອງເພິ່ນແຕດຕັ້ງເກນ ປູ ບໍ່ຄືນາງອີ່ຫຍັງ ນາງອໍລາວໝູ່ເພິ່ນນັ້ນ ຢູ່ເຊໂນນະ ເພິ່ນວ່າໄປເຫັນ ໄປຂອງຜູ້ຊາຍຊື່ໆ ກະເຂົາບໍ່ໄດ້ເຮັດອີ່ຫຍັງ ກະເຂົາມາຕີບານຊື່ໆ ກະຕົວເອງນະ ຂອງຂຶ້ນກາງເກງໃນບໍ່ໄດ້ໃສ່ ເພິ່ນວ່າ ເອົາກະປ່ຽນເຮີ້ຍ ປ່ຽນ ເພິ່ນວ່າ ງູບກະຊອດກະຊອດຢູ່ ເອີຍ ສຸຍ ຮີຂຶ້ນເຂົາວ່າ ເອົາເຮີ້ຍ ຖືກຜູ້ເພິ່ນມັກເດ້ ເນາະ ສູ ຕັ້ງສູງນັ້ນແຫຼະ ໃຜກາງເກງໃນ ໃຜບໍ່ໃສ່ ກະເທີຍຫ່າຍັງບໍ່ໃສ່ກາງເກງໃນ ມັນກະຮີຟູລະຫວາ ມັນຕ້ອງແນບເນື້ອພຸ້ນເນາະ ເອີຍ ມັນຕ້ອງຮັດແບບເປຍໆ ຕະຫວາເຮີ້ຍ ມາ ມາ ມາແກະໜໍ່ໄມ້ ເຈົ້ານຶກວ່າແມ່ນາງໂຮງໆໜໍ່ມາລະພີ່ນ້ອງ ຈະໄປສັບເອົາອີກ ມັນຍັງຢູ່ ໃສ ພໍແລ້ວ ເງົາຢູ່ ໄປເບິ່ງໃນ ຮະ ມັນເຄື່ອງຫຼາຍ ຫຼືວ່າໃດ ໃຫ້ແກະເບິ່ງຊະກ່ອນ ແກະແລ້ວມັນກໍບໍ່ໄດ້ຫຼາຍເດ້ອີນ້ອຍ ແກະເບິ່ງກ່ອນຊະ ແກະກໍ ເຮົານະມັນບໍ່ຫຼາຍ ມີແຕ່ວ່າອານນັ້ນວ່າຫຼາຍນະ ເຮົານະວ່າຫຼາຍແລ້ວ ນີ້ກໍບັກຫຼາຍ ສອງໜໍ່ນີ້ກໍ ມື້ນີ້ກໍປ່ຽນບັນຍາກາດພີ່ນ້ອງ ໃສ ໄປເບິ່ງເດີ ເອີ ນະ ເຮີ້ຍ ລາວກໍມີລູກມີເມຍຢູ່ ເຫັນວ່າກໍຊິເກືອແຕ່ກະເທີຍນີ້ເນາະ ລາວກໍຄິດຮອດເມຍລາວຢູ່ ພວກບໍ່ມີລູກ ພວກກະເທີຍບໍ່ມີລູກ ເຂົາປູກບໍ່ພໍນາ ຫາຂໍມາເອົາເຮີ້ຍ ເຂົາປູກບໍ່ພໍນາກໍຫາຂໍເອົາ ເຂົາກໍໃຫ້ຢູ່ໄດ໋ເຮີ້ຍ ເຊັນໄວ້ກໍໄດ້ ປີໜ້າກໍຈັ່ງແທນເຂົາ ຂອງແທ້ເດີນີ້ນະ ເຈົ້ານາຍເພິ່ນວ່າ ໃສ ຂໍ ຢ່າຟ້າວ ຂ້ອຍຄອນເບິ່ງກ່ອນ ເອີ ແໜ້ນຢູ່ເນາະ ນ້ອຍເພິ່ນວ່າໜໍ່ໄມ້ອັນຂອງປອມເພິ່ນວ່າ ຢ້ານ ອຸ້ຍ ໜໍ່ນາງດິນ ນີ້ແລ້ວ ອັນໜຶ່ງກໍສັບເອົານະ ເອີ ເຮົາເອົາຄູນຂຶ້ນເຮີ້ຍ ເຮົາຢາກໃຫ້ມັນຂາວນັ້ນ ເອີ ລາວໄດ້ລະຫົດ ອັນນັ້ນ ເຈົ້າລະອອກມານາຄູ່ມື້ບໍ່ ເຮືອນ ແຕ່ລະອອກມາ ມື້ ເຮົາມີໄດ້ຫົດ ເອີ ໂອ້ຍເນາະ ລາວບໍ່ໄດ້ນອນຢູ່ພີ້ບໍ່ ບ່າວພາມີ ບໍ່ ລາວບໍ່ໄດ້ນອນ ໂອ້ຍເນາະ ຢ້ານວ່າລາວຢູ່ຜູ້ດຽວ ໂອ້ຍ ໜໍ່ໄມ້ນີ້ມີແຕ່ຖົງຢາງ ຕອນສັບເອົາອັນ ໜໍ່ໄມ້ຫ່າມີແຕ່ຖົງຢາງ ມັນອັນນັ້ນນະເດ້ ມັນກໍຮູ້ຈັກປ້ອງກັນ ມັນກໍໃສ່ຖົງ ຊິເອົາໜໍ່ໃດດຽວນີ້ ເບິດສອງແລ້ວ ເອົາ ແພງໄວ້ຍັງໜໍ່ດຽວ ເທື່ອໜ້າໄດ້ຊິແກງໃສ່ອີ່ຫຍັງ ເນາະ ໂອ້ຍ ເທື່ອໜ້າກໍວ່າຢ້ານວ່າໃຫ້ມັນເປັນລຳ ໂອ້ຍ ຍາມໜ້າມັນບໍ່ອຶດດອກ ຄັນມັນເປັນໄວ້ອອກມາປານນີ້ ອໍ ໂທ້ ຂີ້ໝູບໍ່ນີ້ນະ ຂີ້ໝູເພິ່ນຊິມາ ໂອ້ຍ ສຽງລົດໃຜມາເຮີ້ຍ ກໍຢ້ານໄດ້ເບິ່ງ ຄືຊາເລັ້ງ ບໍ່ແມ່ນຄັນນາງຕຸ້ຍ ນາງຕຸ້ຍຊິມາກັບເດັກບໍ່ ຄືໃດ ຈັ່ງວ່າບອກວ່າເດັກທັນໄດ້ຕື່ນ ເພິ່ນຊິມາຕອນໃດ ຕາຍຫ່າແຫຼະ ฉัນກໍຕື່ນຕັ້ງແຕ່ເຊົ້ານະ ฉัນມາຊັກຜ້າຊັກຜ່ອນ ຊັກຜ້າ ຊັກ ເດີນມາເບິ່ງໄໝ ເຈື້ອ ນອນນາງດິນຍັງຊິມາຊັບ ນາງດິນເຮັດເອົາ ນາງດິນຖົມເອົາ ຢ້ານມັນບໍ່ຂາວແລ້ວກໍຖົມ ໂອ້ຍ ເຈົ້າຢ່າແງະຫຼາຍ ສຽມເຈົ້າຫັກນັ້ນ ມັນຫັກ ມາເບິ່ງບ່າວສອນປ້ຳໜໍ່ໄມ້ຈ້າ ເຮີ້ຍ ໂອ້ຍ ສັບເຊິງໂພດ ອ່ອນໂພດບໍ່ຈັກ ເອີ ໄດ້ຢູ່ ພໍດີແຫຼະ ປາດ ຫຼາຍໂພດແລ້ວໄດ້ສອນ ມັນຈະເຍີະໄປນະ ໄດ້ຜັກຂະມາໄໝ? ບໍ່ມີແຕ່ຜັກຂາຫຍັງວະ ເນາະ ໃຫ້ນາງ ບໍ່ໄດ້ໃຫ້ນາງຕຸ້ຍ ບໍ່ໄດ້ໃຫ້ນາງຕຸ້ຍຫາມາ ຫາມາບອກໂລໂຊດູ ບໍ່ມີອີ່ຫຼີເດ້ ພໍແລ້ວ ມື້ນີ້ຢ່າຟ້າວຫົດມັນຫຼາຍ ຢ່າຟ້າວຫົດຄູ່ມື້ຫຼາຍ ມັນເປັນຫຍັງ ມັນຊຸ່ມໂພດແລ້ວນີ້ ໃຫ້ມັນເອົາໆແດ່ ຂ້ອຍວ່າມັນປຽກ ວ້າຍ ສັບເອົາຮອດຕາ ໂອ້ຍ ເບິ່ງດູ ໂອ້ຍ ມື້ນັ້ນນະ ພາກັນລົງຂອງອີກບໍ່ ມື້ ມື້ແຜ່ນດິນໄຫວນັ້ນ ເອີ ແລ້ວມັນບໍ່ໄດ້ສັ່ນບໍ່ ນ້ຳຂອງບໍ່ໄດ້ເຜືອກບໍ່ ເຜືອກຢູ່ ເຜືອກ ເອີ ເມຍຂ້ອຍກັບປ້າກູດລະເວົ້າ ເຮົາວ່າ ໂອ້ຍ ມັນຊິແມ່ນເຮືອເຂົາກາຍມາ ບັດທີ່ເຫັນເຂົາອັນລົງພີ້ ຈັ່ງວ່າ ໂອ້ຍ ບໍ່ແມ່ນ ບໍ່ແມ່ນໂລດແນວໃດ ເຜືອກໂລດເນາະ ມັນຄືເປັນຄືເຮືອມານີ້ເດ້ ບໍ່ ເອີ ນັ້ນແຫຼະ ມັນຊິເປັນປະມານນັ້ນແຫຼະ ຄິດວ່າ ມັນຢູ່ໄກເດ້ ມັນບໍ່ໄດ້ນະ ຄິດວ່າ ຖືມາຕົວນັ້ນເຈົ້າ ແມງອີກກໍຮ້ອງສວດໆຢູ່ພີ່ນ້ອງ ຄືບໍ່ເອົາມາຕິດ ມັນບໍ່ໄດ້ ຕິດໄດ້ ບໍ່ເຫັນໄປຕິດເລີຍ ແມ່ນບໍ່ ຕັ້ງກໍຢູ່ນຳຕຸ້ຍພຸ້ນແຫຼະ ໂທໃຫ້ລາວເອົາຜັກຄາມາບໍ່ ອີ່ຫຼີບໍ່ມີ ດຽວຊິບອກໃຫ້ອັນນັ້ນມາ ໃຫ້ອາດໂທກ່ອນ ເດີ ມຶງບໍ່ອອກກົ້ນຖິ້ມເດີ ຄືເພິ່ນຄືປູກໃກ້ກັນແທ້ຊະ ກໍເອົາໜຶ່ງ ກໍວ່ານັ້ນນະ ງົວມາປ້ຳມັນຈົນ ເບິ່ງແນ່ ຊິຫາມາປູກ ຊ້ຳຊິກິນ ຫາເອົາໂລດເອົາໄມ້ລະ ບໍ່ມີຜັກຄາແຕ່ກີ້ມີໃນນີ້ນະ ມັນບໍ່ໄດ້ກິນໝົດ ເອີ ແຕ່ລະມື້ນະ ບ່າວພາມີລາວອອກມານີ້ຄູ່ມື້ບໍ່? ເຈົ້າກໍຄືບໍ່ລ້ຽງໝູຢູ່ນີ້ອີກ ໃຫ້ລາວລ້ຽງໝູຢູ່ນີ້ ມັນບໍ່ມີເງິນແລ້ວ ຢ່າເວົ້າ ຢ່າເວົ້າຄືຫຼາຍ ລ້ຽງແຕ່ຢູ່ໃນຫ້ອງແດງ ຊຸມື້ນີ້ຊິເອົາດີທັງນົກກະທາກ່ອນ ເນາະ ມັນກໍໄປໄດ້ດີຢູ່ເດ້. ມັນໄດ້ໄລຍະ ເຮົາລະຈັກຢາກເອົາດີໄປທາງໃດ ຄືບໍ່ມີບ່ອນເອົາບໍ່? ເອີຍ ລູກອີຫຍັງ ຈັກຢາກເອົາດີທາງໃດ? ມາ ຂ້ອຍເກືອ ຂ້ອຍເກືອ ບາດນີ້ຫຼາຍໂພດ ຜູ້ ມາໃຜແຫຼະ? ເອົາ ມາຫົວນ້ອຍ ມາຫົວນ້ອຍ ອັນນີ້ ໂອ້ ມາເປັນເກົ່າຂອງໃຜ? ໂອ້ຍ ເອົາ ເອົາ ເອີ ເກືອເອົາມານີ້ຕິເຈົ້າກະ ຈັກກະອັນນັ້ນແມ່ໄວ້ເບິ່ງຕ່າງໜ້າ ເອົາມາໄວ້ເບິ່ງບໍ່? ເອີ ແລ້ວກະແຕ່ກ້າພຸ້ນມາ ແລ້ວກະບໍ່ກ້າຍ້ອມຜົມເລີຍ ແລ້ວກະ ໂອ້ ຮູ້ສຶກວ່າຫຍັງໜ້ອຍໜຶ່ງກະເປັນລັງແຄ ໃສ່ແຊມພູຫຍັງກະບໍ່ໄດ້ ຕ້ອງໃສ່ແຊມພູໄນໂຊເຣລຢ່າງດຽວ. ໄປຄືລູກເກືອ ປາດ ມັນບໍ່ໄດ້ໜ້ອຍໄດ້ຊອນເອີຍ ເອົາ ກະຍັງວ່າມັນຫຼາຍ ຍັງວ່າ ແຕ່ວ່າມັນແປ ແຕ່ວ່າມັນຊິໜ້ອຍ ເຄື່ອງມັນຈະໃສ່ຫຼາຍປານໃດເດີຊະ ພຸ້ນໂລດ ພຸ້ນເບິ່ງ ເບິ່ງມາ ໂທແຕ່ແມ່ຫາຍາຍຕຸ້ຍນັ້ນ ນາງແຊັດຫານາງແລ້ວ ໃຫ້ນາງເອົາຜັກຄາ ເອົາຜັກຄາບໍ່? ເອີ ເບິ່ງສັກຕົວກັນ ນີ້ແຫຼະຜັກຄານັ້ນແຫຼະ ມີຜັກຄາຈັກນິດ ນາງມາແລ້ວບໍ່? ຍັງ ຍັງ ນາງແຊັດມາຖາມໄປແລ້ວບໍ່? ໄປແລ້ວບໍ່ນຳຕອນນັ້ນ ມາແລ້ວ ຫາຜັກຄາມານຳແດ່ອີນ້ອຍ ຕັງມາຕິດຈັກຈັ່ນແດ່ ເອົາຕັງມາຕິດຈັກຈັ່ນນຳແດ່ ສົງໄສມັນບໍ່ມີ ຄັນມີເມຍຂ້ອຍກໍຊື້ມາແລ້ວແຕ່ເຊົ້າ ບອກມັນໄປຕະຫຼາດກໍຊື້ມາ ຄັນຮູ້ເນາະນີ້ ຄັນບອກເຮົາກໍລົງໄປຊື້ເລີຍໃນເຮືອນນາງ ເຮືອນບັກແລງນະ ມຶງຫຼັບແລ້ວ ຍັງ ໂອ້ຍ ໜໍ່ໄມ້ນະ ສອງເຮົານີ້ເນາະ ເອີ ໜໍ່ນັ່ງດິນຍັງສະມາແຂງແທ້ ເຮັດເອົາເລີຍ ແຕ່ກີ້ເຮົາວ່າຊິເອົາອັນ ເອົາຄຸອັນໃດໄປງຸ້ມໄວ້ ເອົາຖັງສີນະງຸ້ມໄວ້ ມັນຂາວ ອັນເຂົາເຮັດ ເຂົາເອົາໄອ້ທຸງນະເດ້ ທຸງດຳ ທຸງດຳນະ ເຂົາກິນ ຢູ່ໃສຮອດ ມາຮອດໃສແລ້ວ ຫາຜັກຂາມາແດ່ ບອກໃຫ້ນາງຫາຜັກຂາມາແດ່ ໃຜອາບນ້ຳ ເອີ ເອົາຕັງມານຳແດ່ ເອົາໄມ້ຕິດມານຳແດ່ ຫວຍ ເອົາແຕ່ຕັງນະມາ ຊິເອົາຫຍັງຕິດ ໄມ້ມີບໍ່ ໄມ້ມີ ເອີ ເອົາແຕ່ຕັງນະມາ ຄັນວ່າມັນລຳບາກໃຈຂະໜາດນັ້ນກະ ຢ່າມາເອົາວ່າ ຫຍຸມໜ້າເດ້ ເອົາອັນນັ້ນ ເອົາແຕ່ຕັງນະມາ ຂ້ອຍຊິເອົາຄັນໄດເຫຼັກ ແບກຂຶ້ນໄປບໍ່ ຄັນໄດ ເອົາ ເອົາຄັນໄດແບບມັນກາງອອກ ຄັນໄດກາງອັນນີ້ເອີຍ ກາງອອກແລ້ວກໍຈັບມາໄມ້ຕິດເອົາໂລດເດ້ ມັນຈະງ່າຍໂພດລະບໍ່ ເວົ້າຄືວ່າມັນບໍ່ມີຕານີ້ ມັນຊິຢູ່ໃຫ້ເພິ່ນຈັບເອົານີ້ ໄປເບິ່ງແຮ່ຄືຈະຕາຍນີ້ ໂອ້ຍ ອີຫຍັງຄືມາງາມແທ້ ຄືນອນ ແລ້ວກໍຕອນແລງນະ ມາລາເຊີນອີກແລ້ວໄດ໋ ຈັ່ງວ່າຊິເລາະກິນນະເບິດມື້ ເປັນອີກແລ້ວ ໃຜກໍຖາມຫາແຕ່ນາງເຖົ້າ ຝັນເຫັນນາງຢູ່ທ່າມື້ຄືນນີ້ວ່າໄປອັນນັ້ນນາງ ຍັງບໍ່ໄດ້ໄປສ່ອງ ແຕ່ວ່າມັນບໍ່ເຫັນເນາະ ໄປກັນລາງເທື່ອພະປຸກມາໝູ່ເພິ່ນບໍ່ຢາກມາສ່ອງໜ້ານຳເຮົາເດ້ ບໍ່ພ້ອມເດ້ ມື້ບຸນບ້ານແລ້ວກໍນາງກໍຊິບໍ່ຈັກຕ້ອນຮັບແຂກຮັບຄົນບໍ ອ້າວ ກໍມື້ບຸນບ້ານແລ້ວກໍຢາກງຽບໄວ້ຕາຫວາເຮີ້ຍ ເນາະ ຢ້ານໝູ່ໄປກິນ ຢ້ານໝູ່ໄປກິນ ຢ້ານແລ້ວເອື້ອຍບົວ ອັນຊວນລົງໄປກິນເຂົ້າປຸ້ນຢູ່ ນາງບໍ່ຢາກພ້ອມໜ້າ ພໍ້ໜ້າຜູ້ໜ້າຄົນກໍຢ່ານາງເຖາະ ພີ່ນ້ອງເອີຍ ຢ່າຖາມຫານາງກໍຢ່າ ລາວເປັນອີຫຍັງກໍໄດ້ ປ່ອຍນາງໃຫ້ມີໂລກສ່ວນໂຕຂອງນາງຊະ ທຳຄອງນະຂຶ້ນປີນີ້ນະ ແມ່ນບໍ່ ຖ້າແມ່ນເຂົາປ່ອຍເຂື່ອນ ດີກັບອາກາດມັນຮ້ອນ ຖ້າແມ່ນສົມມຸດວ່າອາກາດມັນເຢັນ ຖ້າສົມມຸດອາກາດມັນ ອັນ ອີຫຍັງ ອາກາດມັນຮ້ອນນະ ຊິໄປຫຼິ້ນຢູ່ໃສ ລົງຄອງກໍບໍ່ມີບ່ອນຢູ່ ນ້ຳຄອງກໍແດງຈຶ່ງຄື ໂອ້ຍ ເນາະ ມັນເກີດແຜ່ນດິນໄຫວແລ້ວມັນ ໂອ້ຍ ໜ້າຢ້ານ ອີຫຍັງກໍປ່ຽນໄປ ຈັ່ງວ່າແຜ່ນດິນນະບໍ່ມາໄຫວໃນເທື່ອໜ້ານີ້ ພໍໄດ້ຖ່າຍນັ້ນຖ່າຍນີ້ ບໍ່ໄດ້ວ່ານະ ຄອບຄົວຫຼາຍ ປະເທດເຮົານີ້ນະ ມັນດີທີ່ສຸດ ມັນບໍ່ມີຄ່ອຍມີໄພທຳມະຊາດນັ້ນ ມີແຕ່ລົມພິໂອກຸດ ມີແຕ່ລົມພິໂອກຸດ ບ້ານເຮົານະ ມັນຖືກປະເທດອື່ນອ້ອມໄວ້ເບິດເດ້ ມັນບໍ່ມີແມ່ນ້ຳ ມັນບໍ່ມີໄອ້ ພາຍຸເຂົ້າມາແຕ່ຫວຽດກໍມີພູເນາະ ມີພູບັງ ຄັນທາງຫວຽດກໍພູ ສາຍພູຫຼວງ ທາງໄທກໍເປັນແມ່ນ້ຳໂຂງ ຢ່າໄປຕິດ ຢ່າມາ ມາເຖີເນາະ ມັນເກີດແລ້ວຈັກໃຜຊິມາຊ່ອຍ ພໍດີແລ້ວປາໃຫ້ຕາຍກະແດງເຮັດແນວນີ້ນະ ໂອ້ ມີຄົນຊ່ອຍເດີ ບໍ່ໄດ້ມີຄົນຊ່ອຍເດີ ເອີ ບ້ານເຮົານະມັນແທ້ໆແຫຼະ ອັນບໍ່ໂຕເອງນະຈ້າ ຂະໜາດໄຟໄໝ້ເຮືອນຫຼັງນ້ອຍໆນະກະ ພາກັນຢືນເບິ່ງສະລາວ ບໍ່ມີປັນຍາຈ້າ ລົດດັບເພີງຢູ່ໃສ ມັນມອດຈັ່ງມາ ມັນວອດ ໃຫ້ມັນວອດວ່າຈັ່ງມາ ເວົ້າ ຢ່າເວົ້າຫຼາຍ ເວົ້າຫຼາຍຈະໄດ້ຖືກຄຸກເອີຍ ເອົາໃຫ້ຟັງໃຫ້ເນາະ ເອີ ບ້ານເຮົາກໍເປັນບ້ານປະເທດນ້ອຍໆເນາະເຮີ້ຍ. ຍັງຂາດການພັດທະນາຢູ່ ເຮົາກໍບໍ່ສາມາດໄປປຽບທຽບກັບບ້ານເພິ່ນເມືອງໂຕໄດ້. ແຕ່ຢ່າມາວ່າໃຫ້ ແຕ່ຢ່າມາວ່ານະຈ໊ະ ສັດສູນະຈ໊ະ ນາງເກັ່ງໆໄດ໋. ຢ່າມາວ່າໃຫ້ນາງເດີ ວ່ານາງເກັ່ງໆ. ເນາະ ພີ່ເຈົ້າຜູ້ເຂົ້າມາອີກແລ້ວ ດຽວຕ້ອງຫຼອນມານະ ດຽວຕ້ອງຫຼອນມາອີກແລ້ວບໍ ຕ້ອງຫຼອນມາ. ເປັນບັນຍາກາດດີຈ້າມື້ນີ້ພີ່ນ້ອງ ກໍບໍ່ໄດ້ໄກປານໃດດອກພີ່ນ້ອງເອີຍ 2-3 ກິໂລ. ໂອ້ຍ ເກືອບອີກແລ້ວເດ້ຊອນ ເຮົາມານະເກືອບແລ້ວ ເກືອບລົງວັດປ່າອີກແລ້ວ. ລືມ ຍັງຄືລືມວະ ແຕ່ລະມາສອງເທື່ອແລ້ວ. ມາສອງເທື່ອ ສອງບໍ່ ສາມ ສາມເທື່ອ ສາມເທື່ອນີ້ ສາມເທື່ອນີ້ແຫຼະຈ້າ. ໂອ້ຍ ເນາະ ນັ່ງດິນກໍນັ່ງດິນອີ່ຫຼີເນາະ ມີແຕ່ຂີ້ດິນ. ໂອ້ຍ ເນາະ ກູຈຶ່ງປຶ້ງຢູ່ເຮີ້ຍ ບໍ່ແມ່ນ ບໍ່ໄດ້ແມ່ນເຮັດເອົາເດີ ນ້ອຍວ່າຊິວ່າເອົາໄປຕັ້ງໄວ້ເບິ່ງແດ່ການສັບນະ. ຂ້ອຍວ່າບໍ່ແມ່ນໝາກຫອຍເຫຼືອ ຂ້ອຍໄປຢູ່ເທົ່າໃດໂຕ ຜູ້ວ່າໄດ້ນີ້ນະ ມັນຄືປຶ້ງຢູ່ ມັນແມງຕອນ ແມງບໍ່? ເອີ ແມງອັນນີ້ ໂອ້ຍ ຍັງຊິໄປກິນ ບໍ່ເປັນເອົາ ປາດເບິ່ງ ໂອ້ ແຂງແທ້ ຕາຍ ເນາະ ນັ່ງດິນ ເນາະ ນັ່ງດິນນີ້ກໍວ່າແຂງແທ້. ມັນບໍ່ເອົາກໍຢ່ານະ ເອີ ທັນເບິ່ງ ພຸ້ນບໍ່ໄດ້ແລ້ວ ຄັນມັນ ແຂງກະໂດຢູ່. ໂອ້ຍ ເສຍດາຍ ແຂງຄືຂອງບ່າວພາມີນີ້ ແຂງໄຄ ເນາະ ນັ່ງດິນນີ້ ສະມາແຂງໄອ້ຈົກລົກຢູ່ ຕາຍັງຫົດອັນນັ້ນຢູ່ ເຈົ້າຢ່າຫົດຫຼາຍໆ ລາວບໍ່ໄດ້ຍິນຈ້າ ລາວຟັງເພງຢູ່. ຢ່າຫົດຫຼາຍໆ ມັນຊິຊຸ່ມໂພດ ໃຫ້ມັນເອົາໆແດ່. ຕອນຜົວໄມ່ມີ ທຳໄມໄມ່ເຈີ ບໍ່ໄດ້ຫົດມານັ້ນນີ້ ລືມ ກໍຍັງໄຄ ແຕ່ວ່າມັນຍັງຂຶ້ນມາໃຫ້ກິນ ຊິໄດ້ ບໍ່ຄືຂອງເຈ້ຕຸ້ຍ. ມື້ນີ້ຊິໄດ້ຍາດບ່າວພາມີກັບນາງຕຸ້ຍເດີ ຍັງອາບນ້ຳລ້າງຫູ ເຮັດຈັ່ງໃດ ໜໍ່ໄມ້ ອັນນີ້ຄືວ່າສັບມາ ເອີ ສອງໜໍ່ນະ ມັນຫຼາຍໂພດ ໜໍ່ໄມ້ ໃຊ່ຫວາ ມັນໜໍ່ ສອງໜໍ່ພຸ້ນເລີຍ ບັກໃຫຍ່ໜຶ່ງບໍ? ສ່ວນທ່ານມັກກະທາຍົກກັບພັນລະຍານີ້ຄືໄປປູກຜ້າເດີ ປູກຜ້າຢູ່ວັດ ຍັງບໍ່ແລ້ວ ວານນີ້ກໍບໍ່ໄດ້ໄປ ບໍ່ໄດ້ໄປກິນຫຍັງນຳໝູ່ ໃສ່ໝານຳບໍ? ຜັກຂະແຍງກໍມີເດີ ແກງໃສ່ໝາບໍ? ບໍ່ມີຢ່າງດຽວ ຍັງວ່າມີຜັກຄານ ແລະມີແຕ່ໄປຫາມາ ຢ່າລືມ. ໃຫ້ເມຍຕຸ້ຍໆເຈົ້າລະແກງແຊບນະ ແກງແຊບ ສູດໃດ? ແຊບ ແຊບຕອນ ແຊບຕອນຂອງນາງ ສູດລາບ ມາແລ້ວ ມາຫານ້ອງຜັກຊີເດີ ບໍ່ໄດ້ມີຜົວເດີ ຢ່າມາວ່າເດີ ເອີ ດີໃຈບໍ່? ບໍ່ຢູ່ໃນສວນ ຂະໜົມລາວຢູ່ປະຈຳມື້ນີ້ນະ ແລ້ວ ແລ້ວຮະ ມາ ມາ ເມື່ອຍບໍ່? ເມື່ອຍຢູ່. ເຮັດແນວໃດຈັກຊິເຊົາເມື່ອຍ ເຮັດແນວໃດຈັກຊິຫາຍເມື່ອຍເດ້ ຂ້ອຍນະຫົວໃຈເຕັ້ນຕຸບໆຢູ່ນີ້ ໂອ້ຍ ຫົວໃຈສັ່ນຄືເຕັ້ນ ຊັ້ນບໍ່ໄດ້ເຄີຍໄວ້ວັນກັບຄົນງ່າຍໆ ເອີ ປ້າໄປຕິດຈັກຈັ່ນ ປ້າໄປຕິດຈັກຈັ່ນ ປ້າບໍ? ໄປ ໄປ ເຈ້ອຳມາລາວເນາະ ບໍ່ໄດ້ ຫົວໃຈບໍ່ໄດ້ເຕັ້ນເດີ ເອີ ຕີກັນ ຕີກັນບໍ? ມື້ນີ້ຊິຕ້ອງມີວາງແຜນເລີຍ ຊິວາງແຜນໄວ້ ຊວນບ່າວພາມີໄປຕິດຈັກຈັ່ນ ຂ້ອຍຊິເອົາຕັງຕິດເຈົ້າໄປກິນຢູ່ປາຍໄມ້ ຂ້ອຍບໍ່ກ້າໄປນຳເດີບໍ? ໂອ້ຍ ຂ້ອຍຊິໂຫດໃຫ້ເບິ່ງໂລດນະ ເອີ ຕົກທ້ອງກໍໂລດຊ້ຳ ມັນກໍມີລະຂອງຂາຍ ຜູ້ຊາຍເດີ ຕົກທ້ອງຜູ້ຊາຍມັນຕາຍເດີ ຄົນສະຫຼົບລະຄົນຂອງກໍຕາຍນຳເດີ ມັນເປັນຜູ້ຍິງໄດ໋ ໃຫ້ຜູ້ຍິງຍັງວ່າສະຫຼົບລະຍັງໃຊ້ໄດ້ເດີ ເອີ. ຕະກີ້ນະ ເຈົ້າໄປຢູ່ໃສ ຂ້ອຍຄືບໍ່ເຫັນເຈົ້າ ເນາະ ຂ້ອຍຄືບໍ່ຮູ້ວ່າເຈົ້າເກີດແລ້ວ ແຕ່ຂ້ອຍກໍບໍ່ເກີດ ແຕ່ຍັງນ້ອຍພຸ້ນລະບໍ? ຄັນຊັ້ນຂ້ອຍກໍມາເຝົ້າເອົາແລ້ວເອີຍ ເຝົ້າຈົກກິນຢູ່ຫັ້ນ ເອົາເລື່ອງໜ້າເຈົ້າຢ່າມາຄື ຢ່າມາຄື ນີ້ ສຳພໍມັນປາດໜໍ່ນາງດິນບໍ່ເຂົ້າດອກ ມີດບໍ່ເຂົ້າເລີຍ ມີດນະປາດໜໍ່ນາງດິນກໍບໍ່ຢາກເຂົ້າເລີຍ ມັນຕັ້ງອີ່ຫຼີ. ຈັກເບິ່ງເຮົານະ ເຮົາບໍ່ໄດ້ກິນແກງໜໍ່ໄມ້ໃນມື້ແຕ່ເຫິງແລ້ວໃດ໋ເຮົາ ສຳລັບເຮົານະ ມັນບໍ່ໄດ້ກິນເດ້ ບໍ່ໄດ້ກິນຕັ້ງແຕ່ເບິ່ງ ມັນກິນມື້ໃດເຂົາອີ່ແມ່ມາແກງໃຫ້ນີ້ ເອີ ມັນບໍ່ຢາກແຊບ ລາວເຮັດນ້ຳໃສອີ່ແມ່ນະ ເຈົ້ານ້ຳມັກ ເຂົາເບິດຫຼາຍໆ ຂຸ່ນໆຈັກໜ້ອຍ ບໍ່ໄດ້ຂຸ່ນແຮງ ເອົາສະໝໍພວກຂີ້ເຫຼັກບໍ່ ເອົາບໍ່ ຕັກຂຶ້ນມາແລ້ວມັນເປັນອັນນັ້ນໂພດດອກ ອັນນັ້ນນະ ໂອ້ຍ ເຂົາຕ້ວຍເລີຍເດ້ ທຸບເອົາເນາະ ແກງມັນຍັງແຊບ ທຸບ ເອົາ ເອີ ຕົວນ້ອຍກໍທຸບ ຕົວໃຫຍ່ຊິໄປທຸບກໍຊິໂຄໂລຢູ່ຕົວເນາະ ນີ້ທຸບມັນນ້ອຍ ມື້ນັ້ນເຮົາ ຊອຍເອົານະ ມີດທຸບ ມີດທຸບມານັ້ນລະ ແບບນີ້ ແບບນີ້ເລີຍ. ມັນມີແສບ ກິນແລ້ວມັນຍາວແຮງ. ມີເນາະ ມີສັນຍານເນາະ. ພຸ້ນ ຢູ່ພຸ້ນແລ້ວແຫຼະ ພຸ້ນແລ້ວ ອະດີດພຸ້ນແລ້ວ. ບໍ່ໄດ້ບໍ່ອັດ ມອງອະດີດພຸ້ນແຫຼະ. ຊິວ່າບາງໃດ. ໜໍ່ລຸງອະ. ອັນນີ້ໜໍ່ນາງດິນໄດ້ຫັ້ນນະ. ສອງໜໍ່ນີ້ ສາມໜໍ່ ໂຕນີ້ ໂຕນີ້ເປັນແໝງຊ້ຳ ເຮົາມີເສຍດາຍເດ້. ເບິ່ງດູ ຈັກວ່າມີກົບເຂົ້າຢູ່. ທັບໄປດັງອ້ວນ ໆ ອັນແລງໄປກິນເປັດບ່າວແປັບອີກ. ມື້ແລງນະ ບ່າວແປັບນະຊວນມາແລ້ວບັດໄປບ້ານໃໝ່ ເພິ່ນວ່າບໍ່ບອກວ່າແຕ່ຄືນ ເພິ່ນວ່າ ໃຜຮູ້ວ່າຊິໄປໃສ ໄປຂົນຝຸ່ນ ເຮົາກໍມາແຕ່ກຸງເທບ ກະດູໃຈໄດ້ກວ່າ. ຫ້ວຍ ເປັນຄືນເວີຍ ເຄີຍກໍໄປຂົນຝຸ່ນ ແຕ່ວ່າພໍ່ເຖົ້າກໍໄດ້ໂອກາດໃຊ້ແລ້ວວະ. ຂຶ້ນມາບໍ ແລ້ວມັນຊິລົງແລ້ວບໍ? ແລ້ວວັນທີເທົ່າໃດ 20 ປາຍບໍ? 20 ປາຍໝູລົງ ລົງໄວເນາະ ໝູ ເຮົາກໍພັກຄອກ 14 15 ມື້ ເບິ່ງມັນ ຄືກັນເນາະ ຄືກັນກັບໄກ່ເນາະ. ມ່ວນຢູ່ ເບິ່ງບ່ອນຢູ່. ເອີ ເຮົາຍັງມັກເລີຍນະ ທຳມະຊາດຢູ່ອັນນັ້ນນະ. ຄັນແມ່ນວ່າອັນຜູ້ອັນນີ້ນັ້ນ ອັນນັ້ນເຮົາມັກໄປຫາເຮັດງານແບບນັ້ນ ມັນໄດ້ຖ່າຍຄລິບ ຖ່າຍຄລິບພໍ້ ແຕ່ວ່າແບບມັນກໍບໍ່ໄດ້ຄ່ອຍຖ່າຍເດ້ ທີ່ຈິງມັນຖ່າຍວິວມັນກໍດີໄດ໋. ມັນຂີ້ຄ້ານເດ້. ໂອ້ຍ ວ່າງໆ ແລ້ວກໍຖ່າຍ ເຮັດນັ້ນເຮັດນີ້ ຢູ່ກັນສອງຄົນເມາະໆແມະໆ. ຢ່າເວົ້າໃສ່ໝູ່ແລ້ວ ແຕ່ເຮົາແຮງແລ້ວ ຖ່າຍ ຕົວເອງໃຫ້ກໍບໍ່ໄດ້ຄືແນວຖ່າຍ ມີແນວເຮັດແນວຫັ້ນແນວນີ້. ຖ້າລົງພ້ອມກັນນີ້ນ້ອຍເດ້ນີ້ ປາກແນ່ເນາະ ໃຜຊິແກງໜໍ່ໄມ້ໄວ້ຫັ້ນເລີຍ ເຮີ້ຍ ເອົາໄວ້ປູລົງມາແລງເບິດພ້ອມດຽວ. ເມື່ອບ້ານແລ້ວກໍລົງລົວໆໆໆໄປໂລດ. ຕ່າງພັກຜ່ອນຊະ ເດືອນນີ້ບໍ່ດີ້ນລົນໃນຫົວເຮົາປອດ ມັນເມື່ອຍ. ເປັນເດືອນໃໝ່ແລ້ວ ໄດ້ ບໍ່ຂຶ້ນໄດ້ບໍ່ ຂອງເຈົ້າກໍບໍ່ຂຶ້ນ ບໍ່ຂຶ້ນ ມັນກໍເປັນ ເປັນຊ່ວງ ມັນກໍ ເຮີ້ຍ ຖ່າຍໃຫ້ມີການເຄື່ອນໄຫວໃນຊ່ອງນະ ແລ້ວກໍສາຍມາອີກ. ບັດເດືອນຕົ້ນເດືອນທີ່ແລ້ວນັ້ນປ່ວຍນະ ເຮັດຄອນເທັນປ່ວຍນະເຮີ້ຍ ວິວດີຄືກັນ. ເປັນໄປຫາໝໍ ເຈົ້າວ່າເຂົາຄອງໃຫ້ຕາຍບໍ່ຈັກເນາະ. ເສຍເງິນໃດ ລົງທຶນ 20,000 ບໍ່ໄຫວຈ້ະ ບໍ່ຄຸ້ມ. ສຸດທ້າຍໄປເຊົາຍ້ອນເປົ່າ. ສຸດທ້າຍກໍຢູ່ ແຕ່ວ່າຄັນວ່າບໍ່ເຊົາຍ້ອນເປົ່າກໍໄປນະ ໄປກິນຢາກໍຖືກ ກິນນ້ຳຊື່ໆກໍຖືກ ບັດວ່າມັນຖືກແຫຼະ. ຖ້າມາກິນແກງໜໍ່ໄມ້ນຳກັນຈ້າພີ່ນ້ອງເອີຍ ໜໍ່ນາງດິນ ແມ່ນມີແຕ່ໜໍ່ນາງດິນ ຊ້ຳຊິຫວານ ໃສ່ທຸກຢ່າງ ກະດູກໝູ ກະດູກໝາ ກະດູກໝູຕາຍຫ່າໄດ້ ໂອ້ ເອົາ ປີບ ໃບຢາ ນີ້ມີ ໂພດໂພ ສະໄບຕອງກຸ້ງ ລຸງເອົາເລີຍເນາະ ໃສ່ ເອົາໃສ່ມັນເບິດບໍ່ ເອົາຂຽວນ້ຳຂຽວລຶມໆເລີຍ. ເຈົ້າວ່າມັກ ໂອ້ຍ ກໍເບື່ອນຖ້ວຍໜຶ່ງ ແລ້ວກໍຢ່າວ່າແມ່ນເພິ່ນຊິອັນໜຶ່ງຄາບ ມັນກະໂພດໄດ໋ ບໍ່ ແກງຜັກຂີ້ເຫຼັກ ເອົາ ຜັກຂີ້ເຫຼັກເຂົາຍັງບໍ່ໄດ້ໃສ່ຫຼາຍປານນັ້ນ ອັນນີ້ມັນກໍຂຸ້ນໂພດແລ້ວ. ເອົ້າ ດຽວຈັ່ງຖ້າເບິ່ງຕອນຮັບປະທານກໍແລ້ວກັນ ຖ້າຕອນແກງແມ່ນາງ ຫຼືວ່າໃຜຊິເປັນໂຊຟີມື ເອີ້ນໝູ່ມາ ຫຼືວ່າຊິແກງສູ່ໝູ່ກິນ ໝູ່ແກງ ແກງບໍ່ເປັນ ໃສ່ນ້ຳໃສ່ໝໍ້ ນ້ຳ ຕາມຄລິບໜ້າກໍແລ້ວກັນຈ້າພີ່ນ້ອງ. ບາຍພີ່ນ້ອງ.